ဇရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒေနီႉ 2025 ခုနႆႉ ဇွန်လာ 30 ရနီႉ တောလာနီႉညစပါး 8 နာရီအချိန်မှာ နရိန္ဒြာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမင်းနောခင်က တာဝန်ယူတင်ဆက်ပီးလဝ် ဖြစ်ပါရေ။ ဒေနီႉမှာ နားစွင့်ကြရဖို့ သတင်းတိကတော့ခါ လုံခြုံရေးကြောင့် ခရစ်လာ ထောက်ခံစာ တောင်းရစွာကို အတိုင်းအတာတစ်ခုအထိ ဖြေလျှော့ပီးစေချင်ရေ ဆိုရေသတင်း၊ ပဒန်းဆောင်ကုန်း အမြောက် 1 နန့် 2 မိုင်အကွာမှာ စစ်ကောင်စီက လုံခြုံရေး တိုးမြှင့်ချနီရေ ဆိုရေသတင်းနန့် ရခိုင်မှာ တပတ်အတွင်း မိုင်းနင်းမိလို့ အရပ်သားတစ်ယောက် သေဆုံးခပရိယဲ နှစ်ယောက် ပြင်းပြင်းထန်ထန် ဒဏ်ရာရလဟာရေ ဆိုရေသတင်း အပါအဝင် တခြား စိတ်ဝင်စားဖို့ ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ စစ်ရေးနန့် လုံခြုံရေး အခြေအနေတိကြောင့် မြို့နယ်အတွင်း ခရစ်လာ လာစွာမှာ လိုအပ်တေ ထောက်ခံစာ တောင်းရစွာကို အတိုင်းအတာတစ်ခုအထိ ဖြေလျှော့ပီးစေချင်ရေလို့ တောင်ကုတ်ဒေသခံတိက နရိန္ဒြာ သတင်းဌာနကို ပြောဆိုပါရေ။ နေ့တိုင်း လာလာနီရရေ နေရာတစ်ခုကို တစ်ခါ လာဖို့အတွက် ထောက်ခံစာ တစ်ခါ ယူရပနာ် မပါက့ ဂိတ်တိကို ဖြတ်ဖို့ မပျော်လို့ တောင်ကုတ်မြို့မှာ နီရေ ပြည်သူတစ်ယောက်က ပြောပါရေ။ လုံခြုံရေး အခြေအနေကြောင့် လက်ရှိ တောင်ကုတ်မြို့နယ်က ဒေသခံ ပြည်သူတိ အနေနန့် ဇာနေရာကို မဆို ခရစ်လာစွာမှာ အာရက္ခပြည်သူ့တော်လှန်ရေး အစိုးရ၏ ခွင့်ပြုချက် ထောက်ခံစာနန့်သာ ခရစ်လာ လာနီကြရရေလို့ သိရပါရေ။ ယင်းပိုင် ထောက်ခံစာ ယူစွာမှာ မြို့နယ်ထဲက ကျေးရွာတိကို လာစွာမှာလည်း ရပ်ကွက်ရုံး ထောက်ခံချက်စာ ပါခါမှ ဖြတ်သန်း လာလာခွင့်ရရေလို့ တောင်ကုတ်မြို့ခံတိက ပြောခဲ့ပါရေ။ စစ်ရေးကာလမှာ လုံခြုံရေး တင်းကျပ်ထားစွာကို နားလည်ကေလည်း မြို့နားက ရွာတိကို လာစွာကိုတောင် ထောက်ခံစာ ယူနီရရေအတွက်နန့် နည်းနည်းလောက် ဖြေလျှော့ပီးစေချင်ရေလို့ နောက်ထပ် တောင်ကုတ်မြို့ခံတစ်ယောက်က ပြောပါရေ။ အင်း၊ တောင်ကုတ်၊ သံတွဲနန့် ဂွ မြို့နယ်ရို့ကို အာရက္ခတပ်တော်က သိမ်းပိုက် ထိန်းချုပ်ထားပြီး ဖြစ်ကေလည်း အဖျက်အမှောင့် လုပ်ငန်း ဖြစ်လာနိုင်ရေအတွက်နန့် ပြည်သူတိ ခရစ်လာ လာစွာမှာ ရပ်ကွက်ရုံး ထောက်ခံစာနန့် မြို့နယ်ရုံး ထောက်ခံစာတိကို ယူပြီးခါမှသာ ခရစ်လာနီကြရစွာ ဖြစ်တေလို့ ပြည်သူတိက ပြောပါရေ။ အာရက္ခပြည်သူ့တော်လှန်ရေး အစိုးရ ရပ်ကွက်အုပ်ချုပ်ရေးရုံးတိကနေ ခရစ်လာ လာခွင့် ထောက်ခံချက် ရယူစွာမှာ မြို့နယ်အတွင်းမှာ လာလာခွင့် သက်တမ်း 3 ရက် ခွင့်ပြု သတ်မှတ်ပီးရေလို့ ပြည်သူတိက ပြောပါရေ။ ယကလည်း ရာချောင်းပြင် ခရစ်တိမှာ ယင်း ထောက်ခံစာ သက်တမ်းစွာ အကျုံးမဝင်ဘဲ နောက် 1 ရက် ထပ်တိုး လာချင်ကေ အရင် ထောက်ခံစာ ထပ်တိုး ယူရရေလို့ ပြောဆိုခဲ့ပါရေ။ ခရစ် လာ လာခွင့် ထောက်ခံစာ တစ်စောင် တောင်းကေ ဖဲသာ 1000 ကနေ 3000 အကြား ကောက်ခံနီရေအတွက်နန့် ဒေသခံ ပြည်သူတိ အနေနန့် အခက်အခဲတိ ရှိနီခဲ့ရေလို့ ဆိုခဲ့ပါရေ။ စစ်ပွဲအလွန်မှာ လူမှုဘဝ စားဝတ်နေရေးတိ ပုံမှန် မလည်ပတ်နိုင်သေးရေ ယင်း မြို့နယ်တိမှာ ပြည်သူအများစုစွာ မြို့နား နယ်ကျေးရွာတိကို လီလီပနာ် အခြေခံ စားသုံးကုန်နန့် ဟင်းရွက် သီးနှံတိကို ရောင်းချပနာ် စားဝတ်နေရေး ဖြေရှင်းနီကြရရေလို့ သိရပါရေ။ ယင်းပိုင် အခြေခံ လာလုပ်လာစား ပြည်သူတိ အနေနန့် စားဝတ်နေရေးအတွက် ကိုယ့်မြို့နယ်ထဲမှာ လာလာစွာကိုပါ နေ့တိုင်း ထောက်ခံစာ ယူနီရရေအတွက်နန့် အခက်အခဲ ကြုံနီကြရရေလို့ နရိန္ဒြာ သတင်းဌာနကို ပြောခဲ့ပါရေ။ နောက် သတင်းပုဒ်ကတော့ခါ မကွေးတိုင်း ငဖဲမြို့နယ် ပဒန်းမြို့က ဆောင်ကုန်း အမြောက် 1 နန့် 2 မိုင်အကွာမှာ စစ်ကောင်စီဖက်က လုံခြုံရေး တိုးမြှင့်ချလာနီရေလို့ သိရပါရေ။ အင်း-ပဒန်း လမ်းထက်က ငဖဲအပိုင် ပဒန်းမြို့နန့် 15 မိုင်အကွာက ဆောင်ကုန်း အမြောက် 1 နန့် 2 မိုင်လောက် ဝေးရေ ပြင်ကျယ်ရွာ ဘုန်းကြီးကျောင်းမှာ ဇွန်လာ 28 ရက်နီႉက တပ်မ 99 ဦးဆောင်ရေ နယ်မြေခံ တပ်သား ဦးရေ 50 လောက် ဝင်ရောက် တပ်စွဲနေရာယူပရိကေ လုံခြုံရေး တိုးမြှင့်ချထားစွာ ဖြစ်တေလို့ ပဒန်း ဒေသခံ အမျိုးသားတစ်ယောက်က နရိန္ဒြာကို ပြောပါရေ။ အာရက္ခတပ်တော် AA ဦးဆောင်ရေ တော်လှန်ရေး တပ်ဖွဲ့တိက ပြီးခရေ ဖေဖော်ဝါရီလကနေ စလို့ ထိုးစစ်ဆင် တိုက်ခိုက်လို့ရှိရေ စစ်ကောင်စီ၏ နယ်ရိကန် လေကြောင်းရန် ကာကွယ်ရေး ဗျူဟာစခန်း တိုက်ပွဲကို ဆောင်ကုန်း အမြောက် 1 ကနေလို့ လက်နက်ကြီးတိ ဒရုန်းတိနန့် အဓိက ပစ်ကူ ပီးလို့ရှိရေလို့ သိရပါရေ။ ယင်း အပြင် ပဒန်းမြို့မှာ အရင်ကထက် လုံခြုံရေး ပိုလို့ တိုးမြှင့်ထားပရိကေ အင်း-ပဒန်း လမ်းတစ်လျှောက် နေရာတိမှာ စစ်ကြောင်းထိုးပနာ် တော်လှန်ရေး တပ်ဖွဲ့ဝင်တိ လာလာလှုပ်ရှားစွာကို စောင့်ကြည့်နီရေလို့ တော်လှန်ရေး တပ်ဖွဲ့နန့် နီးစပ်ရေ လူတစ်ယောက်က နရိန္ဒြာကို ပြောပါရေ။ ပြီးခရေ ဇွန်လာ 14 ရက်နီႉကခါလည်း တော်လှန်ရေး တပ်ဖွဲ့တိ တိုက်ခိုက်ခံရဖို့စွာကို စိုးရိမ်ရေအတွက်နန့် ပဒန်းမြို့ အဝင်က နယ်ရိကန် ဆီဆိုင်ဂိတ်မှာ စခန်းချ နေထိုင်ခရေ တပ်မ 99 အပါအဝင် စစ်ကောင်စီ တပ်သားတိစွာ စခန်း ရုပ်သိမ်းလဟာရေလို့ ဒေသခံ သတင်းရင်းမြစ်က နရိန္ဒြာကို ပြောဆိုထားပါရေ။ ရုပ်သိမ်းလဟာရေ စခန်းက စစ်ကောင်စီ တပ်ဖွဲ့ဝင်တိစွာ ကပစ 14 နန့် အမြောက်တပ် 905 ရို့မှာ ပူးပေါင်းပနာ် အနီးနားမှာ စစ်ကြောင်းထိုး လှုပ်ရှားလို့ ရှိရေလို့ သိရပါရေ။ အရာ သတင်းတစ်ပုဒ်ကတော့ခါ ရခိုင်ပြည်မှာ တစ်ပတ်အတွင်း မိုင်းနင်းလို့ အရပ်သားတစ်ယောက် သေဆုံးခပြီးကေ နှစ်ယောက် ပြင်းထန်ဒဏ်ရာ ရလာရေလို့ သိရပါရေ။ သေဆုံးလာရေ လူကတော့ခါ တောင်ကုတ်မြို့ သိမ်တော်ရပ်ကွက်က အသက် 45 နှစ်အရွယ် ဦးသိန်းဝင်း ဖြစ်ပါရေ။ ပြင်းထန်ဒဏ်ရာ ရလာရေ လူတိကတော့ခါ တောင်ကုတ်မြို့ ကမ်းပိုင်ရပ်ကွက်က အသက် 38 နှစ်အရွယ် ဦးစိုးနိုင်နန့် ကျောက်ဖြူမြို့နယ် ဂုံးချွင်တိုက်နယ် စည်ပုတ်ကေထောင်ရွာက အသက် 61 နှစ်အရွယ် ဒေါ်သိန်းမြကြည် ဖြစ်ပါရေ။ သူရို့စွန် ဇွန်လ 25 ရက်နေ့ကနေ ဇွန်လ 30 ရက်နေ့အတွင်း မိုင်းနင်းမိလို့ သေဆုံးဒဏ်ရာ ရလာကေစွန် ဖြစ်ပါရေ။ သေဆုံးလာရေ ဦးသိန်းဝင်းစွန် ဇွန်လ 26 ရက်နေ့ ညစာပိုင်းက အယွန် စစ်ကောင်စီ အခရီ ဆိုင်ကယ်ရီ အမှတ် 5 စစ်ဆင်ရေးကွပ်ကဲမှုဌာနချုပ် စကခ 5 အနားက လယ်ကွင်းမှာ လယ်ထွန်နေရေ အချိန်မှာ မြေမြှုပ်မိုင်းတစ်လုံးကို နင်းမိခလို့ ပေါက်ကွဲမှုဖြစ်ပနာ ဒဏ်ရာ ပြင်းထန် ရလာရေလို့ သိရပါရေ။ ယွန်အတွက်နန့် ဆေးကုသမှု ခံယူနေရေ အချိန်မှာ ဇွန်လ 27 ရက်နေ့မှာ သေဆုံးလာစွန် ဖြစ်တေလို့ သိရပါရေ။ နောက်ထပ် ဒဏ်ရာ ပြင်းထန် ရလာရေ လူနှစ်ယောက်ထဲက တောင်ကုတ်မြို့ ကမ်းပိုင်ရပ်ကွက်က ဦးစိုးနိုင်စွန် ဒီနေ့ ဇွန်လ 30 ရက်နေ့ မိုးထက်ပိုင်းက ဟင်းရာဖို့ လာရေ အချိန်မှာ စကခ 5 အနားကို အရောက်မှာ မိုင်းနင်းမိခစွန် ဖြစ်ပါရေ။ ယွန်အတွက်နန့် ညာဖက်ခြေထောက် ဒူးအောက်ဆိုဒ်ကနေ ပိန်လာရေလို့ သိရပါရေ။ မိုင်းအန္တရာယ်ကြောင့် တောင်ကုတ်က စကခ 5 အပါအဝင် စစ်ကောင်စီ တပ်စွဲခရေ နေရာတိအနားကို လာလာစွန် မလုပ်ကတ်ဖို့ အာရက္ခတပ်တော် AA က တားမြစ်ထားရေလို့ သိရပါရေ။ ယွန်ပိုင်ပြင် ကျောက်ဖြူမြို့နယ် ဂုံးချွင်တိုက်နယ် စည်ပုတ်ကေထောင်ကျေးရွာက ဒေါ်သိန်းမြကြည်စွန်လေ့ ဇွန်လ 25 ရက်နေ့က လမ်းလျှောက်ထွက်တေ အချိန်မှာ စစ်ကောင်စီ တပ်စွဲခရေ ခမရ 543 တပ်ရင်းအနားက တောလမ်းမှာ ထောင်ထားရေ မိုင်းကို နင်းမိခစွန်ကြောင့် ဘယ်ဖက်ခြေထောက်တစ်ဖက် ပိန်လာရေလို့ သိရပါရေ။ ရခိုင်မှာ ဒေသခံတိ စားဝတ်နေရေး အခက်အခဲ ဖြစ်နေကေတေအတွက် အယွန် စစ်ကောင်စီ တပ်စွဲခရေ နေရာတိမှာ မိုင်းရှိရေလို့ သိကေတောင်မှ စားဝတ်နေရေးအတွက် အသက်ကိုစွန့်ပနာ ဟင်းရာ ထင်းခွေ လာနေကေရရေလို့ ဒေသခံတစ်ယောက်က ပြောပါရေ။ ရခိုင်မှာ မိုင်းအန္တရာယ် အသိပညာပေးစွာတိကို AA က တစိုက်မတ်မတ် ဆောင်ရွက်နေကေလေ့ မိုင်းပေါက်ကွဲစွာတိကြောင့် အရပ်သားပြည်သူတိ သေဆုံးဒဏ်ရာ ရစွာတိစွန် ဆက်လို့ ရှိနေတုန်း ဖြစ်တေလို့ သိရပါရေ။ နောက်သတင်းတစ်ပုဒ်ကတော့ခါ ထိုင်းနိုင်ငံ ရယောင်မြို့မှာ ဇွန်လ 19 ရက်နေ့က ဖြစ်ပွားခရေ ကားတိုက်မှုတစ်ခုမှာ ဗမာလူမျိုးတစ်ယောက် သေဆုံးခပြီးကေ ရခိုင်ရွှေ့ပြောင်းလုပ်သားတစ်ယောက်စွန် ခြေထောက်တစ်ဖက် ဆုံးရှုံးလိုက်ရရေလို့ သိရပါရေ။ ကားတိုက်ခံရပြီးကေ ခြေထောက်တစ်ဖက် ပိန်လိုက်ရရေ လူကတော့ခါ မြောက်ဦးမြို့ အောင်မင်္ဂလာရပ်ကွက်က အသက် 29 နှစ်အရွယ် ကိုစိုးနိုင်ဝင်း ဖြစ်ပြီးကေ လက်ရှိအချိန်မှာ ကားတိုက်လာရေ ထိုင်းလူမျိုးက တစ်စုံတစ်ရာ တာဝန်ယူစွာ မရှိရေအတွက်နန့် ဆေးကုသဖို့ အခက်အခဲ ဖြစ်နေရေလို့ သိရပါရေ။ အဆောင်နားက လမ်းထိပ်ကဆိုင်ကို ဆိုင်ကယ်နန့် လမ်းဘေးကနေ လာကေရေ အချိန်မှာ ကားတိုက်ခံလိုက်ရလို့ တဒူလာရေ အဖော် ဗမာလူမျိုးစွန် ပွဲချင်းပြီး သေဆုံးလာပြီးကေ သူစွန် ခြေထောက်ပိန်လိုက်ရစွာ ဖြစ်တေလို့ ကိုစိုးနိုင်ဝင်းက ပြောပါရေ။ အမူ လာဖွင့်ရေ အချိန်မှာ တိုက်လာရေ ကားသမားနန့် ရဲနန့် ဇာပိုင် ငြိထားလေ မသိဘဲ ယွန်ကားသမားကိုလေ့ မဖမ်းရေပိုင် သူရို့ကိုလေ့ တစ်ခုလေ့ လျော်ကြေးမပေး စိဖို့တိလေ့ မရှိလို့ သူက ဆက်ပြောပါရေ။ လောလောဆယ်မှာ အလှူငွေတိ ကောက်ခံပြီးကေ ဆေးရုံစရိတ် ပေးနေရပနာ နောက်ထပ် ဘတ် 10000 ကျော်လောက် ပေးရဖို့ သေလို့လေ့ ဆိုပါရေ။ ကိုစိုးနိုင်ဝင်းနန့် သူ့အိမ်ရှင်မ ဖြစ်သူရို့စွန် ရခိုင်မှာ မြို့သိမ်းတိုက်ပွဲတိကြောင့် နေထိုင်ရေးတည်ရေး ခက်ခဲလာရေအတွက်နန့် ထိုင်းနိုင်ငံ ရယောင်မြို့ကို ပြောင်းရီလာပနာ ပရန်အလုပ် လုပ်ကိုင်နေစွာ 2 နှစ်လောက် ရှိပြီ ဖြစ်ပါရေ။ လက်ရှိမှာ ယာဉ်တိုက်မှုကြောင့် အလုပ်မလုပ်နိုင်ပြီ ဖြစ်ရေပိုင် နေထိုင်စားသောက်ရေးနန့် ဆေးကုသဖို့အတွက် ငွေကြေး အခက်အခဲ ဖြစ်နေရေလို့ ကိုစိုးနိုင်ဝင်းက ဆက်ပြောပါရေ။ ဆက်လက်ပြီးကေ ရခိုင်မှာ တကျော့ပြန် တိုက်ပွဲဖြစ်ပွားပြီးရေနောက် စစ်ကောင်စီက လမ်းပိတ်ထားစွာကြောင့် သွင်းအားစုတိ ဈေးတက်နေရေအတွက်နန့် စက်မှုလယ်ယာ လုပ်ကိုင်ရေ စနစ်ကနေ လက်မှုလယ်ယာစနစ်ကို ရောက်ရှိလာနေရေ ဆိုရေ သတင်းကို တင်ဆက်ပေးပါမယ်။ အယွန်အစိုးရ အဆက်ဆက်က လယ်သမားတိကို လက်မှုလယ်ယာစနစ်ကနေ စက်မှုလယ်ယာစနစ်ကို ကူးပြောင်းကတ်ဖို့ တိုက်တွန်းပြောဆိုခကေကေလေ့ လက်ရှိမှာ စစ်ကောင်စီက လမ်းပန်းဆက်သွယ်ရေးတိကို ဖြတ်တောက်ပိတ်ဆို့ထားရေအတွက် ရခိုင်မှာ စားသုံးဆီအပါအဝင် လယ်ယာလုပ်ငန်းအတွက် သွင်းအားစုတိ ဈေးအဆမတန် မြင့်တက်နေရပြီးကေ ငွေကြေးမတတ်နိုင်ရေ လူတိစွန် စာမူလယ်ယာစနစ်ကို ကူးပြောင်းနိုင်စွမ်းမရှိဘဲ လာမူလယ်ယာစနစ်နန့်ရာ ပြန်လို့ လုပ်ကိုင်နေရေရရေလို့ လယ်သမားတိက ပြောဆိုကေပါရေ။ ကျောက်တော်မြို့က လယ်သမားတယောက်ဖြစ်တေ ဦးခရိုမီလာက လယ်ယာလုပ်ငန်းတိအတွက် အဓိကအသုံးပြုရေ စားသုံးဆီနန့် ထွန်စက်သုံး စက်ပစ္စည်းကိရိယာတိ အဆမတန် စျေးတက်နေရေအပြင် လယ်ထွန်စက်နန့် လယ်ထွန်ဖို့ မတတ်နိုင်ရေလူတိ ရှိကေရေအတွက် လယ်ထွန်စက်မှာ ကျွဲတိ နွားတိနန့် ထွန်နေရေရရေလို့ ပြောပါရေ။ ဦးခရိုမီလာစော ပရီခါရေနုဲင်းက လယ်ဧက 20 ထွန်ယက် စိုက်ပျိုးခကေလေ့ မြေဩဇာ မကြိနိုင်ရေအတွက်နန့် စပါးတောင်း 1200 လောက်ရာ ထော်ခရေအတွက်နန့် တဝက်ကျ အရှုံးပေါ်ခရေလို့ သိရပါရေ။ လယ်သမားတိမှာ ထွန်ယက်ခ စိုက်ပျိုးခ ရိတ်သိမ်းခ ကြိထားရေ စပါးတိ ပျက်စီးလကေ ယွန်းနေရာမှာ ဖာထေးခနန့် လုပ်သားငှားခရို့အတွက် လယ်တဧကမှာ ငွေကြေးပမာဏ 5 သိန်းလောက် ကုန်ကျစရိတ် ရှိရေလို့ သိရပါရေ။ လယ်ထွန်စက်နန့် အငှားထွန်ကေ စက်ကရိနန့် ထွန်ကေ တဧကကို ဖဲသာ 1 သိန်းလောက် ပီးနေရပြီးကေ လယ်ထွန်စက်အငယ်နန့် ထွန်ကေ တဧကကို ဖဲသာ 8 သောင်း ဝန်းကျင်လောက်ထိ ပီးနေရရေလို့ သိရပါရေ။ ယွန်းအတွက်နန့် လယ်သမားတိအနေနန့် လုပ်သားငှားရမ်းခအပြင် လယ်ထွန်စက်ငှားရမ်းဖို့ ငွေကြေး မတတ်နိုင်ရေအတွက်နန့် ကိုယ်ရိုးကိုယ်ပိုင်နည်းနန့် ထွန်ယက်နေရရေလို့ ဦးခရိုမီလာက ဆက်ပြောပါရေ။ အဂုနုဲင်း မိုးရာသီမှာ လယ်သမားတိအနေနန့် လုပ်သားငှားခ တရက်ကို ဖဲသာ 2 သောင်း ကနေ 3 သောင်း ဝန်းကျင်အထိ ရှိနေပြီးကေ စပါးစိုက်ကာလကနေ လယ်ထွန်အပြီးထိ ဆိုကေ လုပ်သားတယောက်ကို စားစရိတ်အပါအဝင် ဖဲသာ 10 သိန်းကနေ 14 သိန်း ဝန်းကျင်အထိ ရှိနေရေလို့ လယ်သမားတိက ပြောပါရေ။ လက်ရှိ ရခိုင်မှာ မြေဩဇာ တအိတ်ကို ဖဲသာ 2 သိန်းကျော်လောက် ရှိပြီးကေ စားသုံးဆီ တပီပါကို ဖဲသာ 15 သိန်းကနေ 18 သိန်း ဝန်းကျင်လောက် ရှိနေရေလို့ သိရပါရေ။ လယ်လုပ်တေ ဧကကို လျှော့ချလိုက်ရပြီးကေ လက်ရှိမှာ စားသုံးဆီစျေးတိ မြင့်တက်နေရေအတွက် မိရိုးဖလာနည်းဖြစ်တေ နွားတိနန့် လယ်ထွန်နေရရေလို့ ရသေ့တောင်မြို့ခံတယောက်က နရီဇရာ ပြောပါရေ။ အခုတော့ ကျွန်တော်တို့ဘက်မှာတော့ ဒီ မြေဆီ အစ 30 တော့ မဟိန်းပါဘူး။ ဇာတိ ဟိန်းပါလဲဆိုကေ လယ်သမားတိမှာ တချို့တဝက် ဒီ ကိုယ်ရိုးတပိုင်တနေ ထွန်ဖို့နေရာတိမှာ နွားတိကို ချိန်ပြီးကေ နွားတိကိုချိန်ပြီး နွားရှိ ဖုတ်ချရေ ဇာတိတော့ လုပ်ကေ ဇာတိတော့ ဟိန်းပါ။ ယကေ လယ်သမားတိကတော့ ဒီနေ့ ကြည့်သလောက်ကတော့ ဆီစျေးတက်စွာနန့် စပါးစျေးကလည်းတော့ မဟိန်း၊ ယကေ အဲ့ဒါ မြေဆီကလည်းတော့ နိမ့်ပြီးကေ တအိတ်ကို 2 သိန်းခွဲလောက်ဆိုကေ သူတို့ ဒီ ကုန်းရေလယ်တိ လောက်ပဲ ရီလိုထဲမှာ အားလုံးကို မထွန်ဘဲနန့် ယဖဲပုံစံမျိုးတိ လုပ်နေကေဇာတိတော့ ကြည့်ပါ။ ယကေ လယ်သမားတိကလည်းတော့ ဟိုနေ့က လုပ်ကေဇာတိမှာလည်းတော့ လယ်သမားတိက အားလုံး အရှုံးပေါ်ကေတယ်။ ဒီ ကျွန်တော် မြေဆီက မကြိနန့် စပါးစျေးက မရ ဒီ ဝမ်းစာတောင် မကျန်ဘဲ အနေအထားတိ ဖြစ်လာပါ။ တချို့လယ်သမားတိဆိုကေတော့ ဒီ အရင်လိုပဲ နွားနန့် နီပြီးကေ ပြန်လို့ ထွန်ဖို့ဇာတိကို ယဖဲ တချို့လယ်သမားတိ ယဖဲ ကျောင်းသူနေဇာတိလည်း ဟိန်းကေပါ။ ရခိုင်က လယ်သမားတိအနေနန့် လယ်ယာလုပ်ငန်းတိကို ပုံမှန်အတိုင်း လုပ်ကိုင်နိုင်ဖို့ ဒေသအာဏာပိုင်တိအနေနန့် သွင်းအားစုစျေးနှုန်းတိကို လျှော့ချပီးဖို့ လိုအပ်ရေလို့လည်း ရခိုင်ပြည်လုံးဆိုင်ရာ တောင်သူလယ်သမားသမဂ္ဂက တိုက်တွန်း ပြောဆိုထားပါရေ။ ဒေန့ၣ်တော့ နောက်ဆုံးရရှိထားရေ သတင်တိကို ထုတ်လွှင့်ပီးခစောပါ။ နရီဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပင် ပြီးဆုံးခပါပြီ။ နားသရၣ်ဆောင်ခကေတေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေပါစေလို့ အကျွမ်းရိုး နရီဇရာ ဝိုင်းတော်သားတိက ဆုမွန်ကောင်း တောင်းပီးလိုက်ပါရေ။